སྤྱི་བའི་གཙུག་རྒྱན། འདི་ཕྱི་གཉིས་ཀྱི་སྐྱབས་གནས། མདོ་སྔགས་བསྟན་པའི་སྲོལ་འཛིན། སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་མཆོག་གིས་དབུས་པའི་སྐྱབས་རྗེ་ཚེ་མཆོག་རིན་པོ་ཆེ་དང་། ང་དང་ལ་དྭགས་སི་འབྲུག་པ་བཀའ་བརྒྱུད་དི་མ་དགོན་ཧེ་མིས་དགོན་པ་གཙོས་པའི་སེམས་སྡེ་སྐོར་རྫོགས་ཧན་ལེ་ནས་སྐྱོད་མཁན་ནི་ཕྱག་མཛོད་ཀུན་ནི་དབུས་པའི་སྐྱབས་གནས་དགེ་འདུན་དང་བཙུན་མའི་སྡེ། ཡང་ཨི་ཀ་ཐུགས་འགན་ཆགས་ཏེ་ཡོད་མཁན་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ནང་ང་ང་དང་བྱང་ཐང་ལྗོངས་སི་སྐུ་རོགས་སྤྱི་འཐུས་འཕྲིན་ལས་ནོར་བུ་ལེ། ཀརྨ་རྣམ་དག་ལེ། ཡེ་ཤེས་དཔལ་བཟང་ལེ། ཡང་ང་དང་ཡིན་ན་ཤེས་ཁྲིག་སེ་ས་གནས་སི་སྤྱི་འཐུས་ཆོས་འཕེལ་ལེ། གཞན་ཡང་ཨི་ཀ་སྐྱོད་ཡོད་མཁན་ནི་སྐུ་མགྲོན་ང་དང་རོ་ཡལ་ཨེན་ཕིལ་ཌི་འཐུས་མི་ནང་ས་པེ་པ་ལྷན་རྒྱས་ནང་། ཡང་ཨི་ཀ་རོགས་མཛད་མཁན་ནང་དེ་རིང་ཨི་ཀ་སྐུ་མགྲོན་ལ་ཕེབས་ཡོད་མཁན་ཚང་མ་ངས་ཇུ་ཞུ་ཐུགས་རྗེ་ཆེ་ཞུ། དམིགས་བསལ་དུ་ངས་ཐུགས་རྗེ་ཆེ་ཞུ། ང་དང་Save Student Association for Village Education ཞུས་ཏེ་ལ་དྭགས་སི་ནང་ང་སློབ་ཕྲུག་ཚོགས་པ་མ་རྩ་ཅན་ཅིག་ཡིན། དེ་རིང་སློབ་ཕྲུག་ཚོགས་པའི་འཐུས་མི་ནང་ལས་བྱེད་པ་ལྷན་རྒྱས་ནང་ཁོང་ངི་དབུ་ཁྲིད་ཀུན་ནི་ཨི་ཀ་ཡོང་དགོས་ས་རག་མོལ་ཏེ་དེ་རིང་ཐུགས་རྗེ་ཆེ་སྐབས་སལ་ཏེ་ཡོད་དེ་ངས་ཐུགས་རྗེ་ཆེ་ཞུ་ཅེས་ཡིན། ང་དུས་རབས་2007 8ཀུན་ལ་ང་ཞ་ཇམ་མུ་སིལ་ཟ་ན་ལ་དྭགས་སི་ནང་ང་དེ་ཟ་ནེ་སློབ་ཕྲུག་ཚོགས་པ་མ་མང་པོ་ཞིག་བཙུགས་པ་མཛད་འདུག་པིན། དེ་སང་ང་ནང་ཇམ་མུ་ན་སློབ་ཕྲུག་ཚོགས་པ་ཡོད་ཀྱག། ལྡི་ལི་ན་ཡོད་ཀྱག། ཅན་ཌི་གར་ལ་ཡོད་ཀྱག། ཡང་དེ་མན་པ་ལ་དྭགས་སི་ནང་ང་དབྱར་དུས་ལ་གུང་སེང་ང་སོང་སྟེ་ང་དང་ལ་དྭགས་སི་ནང་ང་རང་ངི་མཐོང་ངོམ་སི་ཕི་ཡ་སྤྱི་ཚོགས་ལ་ཕན་ཐོགས་སི་ཕི་ཡ་དབྱར་རི་གུང་སེང་ངི་ཟླ་གཅིག་གཉིས་པོ་ང་དང་ལས་ཞིག་བཅོས་ན་ཅི་བཅོ་ཉན་ཅེས་རག་ཟེར་མཁན་ནི་གྲོས་བསྡུར་ཞིག་འགྲུལ་འདུག་པིན། ཡང་དེ་གྲོས་བསྡུར་ཟ་ནེ་དེ་ཟ་ནེ་སྤེ་ར་ནེ་འདུག་པིན། ཨ་འོང་ཆོ་བྱང་ཐང་ཕྱོགས་ནེ་སྒྲ་དབྱངས་ཟེར་སློབ་ཕྲུག་ཚོགས་པ་ཞིག་ཡོད་པིན། དེ་ནེ་ཡང་ཨི་འོ་ཕྱོགས་པོ་ནེ་ཨི་ཧུ་པ་གུན་ནེ་སློབ་ཕྲུག་ཚོགས་པ་ཞིག་བཙུགས་ཡོད་པིན། སེ་པི་ཞུ་ཡིན་ཅིག་ནང་མ་རྒྱལ་ལ་འགྲུལ་ཡོད་པིན། དེ་ཟ་ནེ་ཇམ་མུ་ཨ་གཟའ་སྤེན་པ་ཉི་མ་རིང་སེ་ཕུ་འཛོམས་སེ་གྲོས་བསྡུར་བཅོ་ཅེས། དེ་ནེ་ཤེས་མཁན་གུན་ནེ་མ་ཤེས་མཁན་གུན་ལ་ལབ་ཅེས། མ་ཤེས་མཁན་གུན་ནེ་ཤེས་མཁན་གུན་ལ་དྲི་ཅེས། རང་རང་སློབ་ཚན་ནི་སྐོར་ལ། དོམ་ཁ་རི་སི་ཊུ་ཌེན་ཊ་ཨེ་སོ་སི་ཨེ་ཤན་ཞིག་བཙུགས་ཡོད་པིན། TNT ཟེར་མཁན་གཏིང་མོ་སྒང་ཞིག་བཙུགས་ཡོད་པིན། ང་མ་གསལ་པོ་ཞིག་རག་ཅེས་ཡོད་ན་སི་ཊུ་ཌེན་ཊ་ཨེ་སོ་སི་ཨེ་ཤན་ནི་ནང་ནེ་ང་ཞ་བིངས་ཏེ་ཡོང་མཁན་ནི། དེ་ཁྲིག་སེ་ནང་ནེ་ཡང་ཧུ་ཤར་ཕྲུ་གུ་ཁ་ཅིག་ཡོད་ཡང་ཁོང་ནི་གུ་རུབ་ཞིག་བཙུགས་ཡོད་པིན། སོང་པ་དེ་ཚོ་ཡང་དེ་ཟ་ནེ་ཁོ་རང་ཚོ་ཞིག་ལུགས་སྲོལ་ཞིག་དར། དེ་ཚང་མའི་ནང་ནེ་ཐོན་ཏེ་ལས་གོ་ཆོད་དེ་བིངས་ཡོང་མཁན་ཅིག་དེ་རིང་ལ་དྭགས་སི་ནང་ངས་ཞུ་ཅེས་རག་ཏན་ཏན་ལ་སྤེ་ར་གོ་ར་འོས་པ་ཅན་ཅིག་དེ་རིང་ང་དང་ཨི་སེབ་ཞུ་བ་ནི་སློབ་ཕྲུག་ཚོགས་པ་བོ་ཡིན། ཀ་བོ་དེ་ན་2007 8དེ་ལོ་ཨ་འགོ་བཙུགས་ཏེ་བིངས་སེ་སྐྱོད་མཁན་ཅིག་ཡིན། ཡང་2007 8ནེ་ཕར་ལ་ཚུགས་པ་ནེ་ཕར་ལ་དེ་རིང་2023ནེ་ན་སྤེ་ར་བཏང་ང་ན། 2008ནེ་23ཚག་པ་ལ་ཀ་ཟུག་ཞིག་ག་ཨི་སློབ་ཕྲུག་ཚོགས་པ་བོ་ལོ་མང་པོ་ཞིག་རང་ངི་ལམ་མི་ཀ་ནེ་མ་བསྡད་ད། སྤྱི་ཚོགས་སི་ནང་ཙམ་ཞིག་ཕན་ཐོགས་དང་ཉན་ཅེས་སུ་ཀ་ཟུག་མ་སད་ཅིག་ཁུར་ཏེ་ཀ་ཟུག་དམིགས་ཡུལ་ཅིག་ཁུར་ཏེ་ཚུགས་ཏེ་ན་དམིགས་ཡུལ་ལི་ཀ་དེ་རིང་ལ་དྭགས་སི་ནང་སློབ་ཕྲུག་ཚོགས་པ་ཞིག་གྲུབ་ཐུབ་སྟེ་ཡོད་ན་དེ་བོ་ང་ཞུ་ཉན་ཅེས་ལ་ཏན་ཏན་ལ་ཨི་སེབ་སློབ་ཕྲུག་ཚོགས་པ་བོ་ཡིན། དེ་རིང་ངེ་མགྲོན་ལ་བོད་པ་སང་ངས་དེ་གདོང་སྟོབས་བཏང་སྟེ་ཏན་ཏན་ལ་ང་རང་སྐྱོང་ཚོགས་པའི་སི་སེ་འདུག་ས་ནའང་ཨི་སློབ་ཕྲུག་ཚོགས་པ་ནང་མཉམ་པོ་ཐུགས་ཤེས་སྒྲིག་རིམ་རིག་ཅོ་ཅེས་སི་སྐབས་ཐོབ། ཡ་དེ་མན་པའང་ངེ་བྱང་ཐང་ལྗོངས་སི་ནང་ང་ཊིའུ་ཤན་ཁྲུས་ཅེས་སི་པྲོ་གྲམ་འདུག་ལ་ངེ་སྤོར་ཊ་ཨེག་ཊི་བི་ཊིས་འདུག་ལ་ངེ་ལམ་ལུགས་སྲོལ་ཀལ་ཅར་ལ་ཅེས་སི་འདུག་ལ་ཅི་ཚང་མའི་ཀ་དང་དེ་ང་དང་སོ་ཤལ་མི་ཌི་ཡ་བརྒྱུད་དེ་ང་དང་གཟིགས་སེ་ཡིན་ནོག། སོང་པ། གཞན་འདི་ཙོགས་སེ་ཚོགས་པ་ཞིག་ཞུགས་ཅེས་ལ་དཀའ་ངལ་མ་བར་དོ་མང་པོ་ཡོང་བ་ནོག། སྤྱི་ཚོགས་པའི་གནས་སྟངས་པོ་ཁོ་རང་མ་ཀམ་པི་ལེགས་ཡིན་མཁན་མི་ཤེས་ཏེ་སེ། བར་ལ་ཧྲི་དེ་འཐེན་ཕྱོགས་ལ་ཁྱེར་ར་ནོག། བར་ལ་ཨེག་ཛི་ཀིའུ་ཊིབ་ཀུན་ཉི་ལྟ་ལ་ཆ་ནོག། བར་ལ་རྒྱུ་ནོར་དཔལ་འབྱོར་རི་དཀའ་ངལ་ཚ་ནོག། པར་ལ་ལམ་སྟོན་རྒྱལ་ལ་རིག་ཐུབ་པ་མ་ནོག། གའི་ཌེན་སི་རྒྱལ་ལ་རིག། ལེ་ཀིན་ཏེ་ཙོགས་སེ་དཀའ་ངལ་བར་དོ་ཚང་མ་གདོང་ལེན་ཅོ་ཨིན་ཅིག་ནང་རང་ངི་ལམ་མི་ཀ་ནེ་མ་བྲལ་ལ་དེ་རིང་ཀ་སྐྱོད་དེ་ཡོད་ན་ཏན་ཏན་ལ་ཨི་སེབ་ཨིན། ངེ་ཏོའི་ཕི་ཡ་ཨི་སེབ་ཚུགས་པ་ནེ་དེ་རིང་ཚག་པ་ཙམ་ཞིག་པྲེ་སི་ཌེནཊ་ལ་བཞུགས། ཨེག་ཛི་ཀིའུ་ཊིབ་ལ་བཞུགས། མེམ་བར་ལ་བཞུགས། འཐུས་མི་ལ་བཞུགས། ཁོང་ཚང་མ་བཀྲ་ཤིས་བདེ་ལེགས་མ་ཉམ་པོ་ཡང་ཨི་སེབ་པོ་ཐར་ཀིལ་དེ་རིང་ཀ་ལེབ་ཐུབ་ཅེས་པ་རོགས་སྐྱོར་མཛད་མཁན་ཚང་མ་ལ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཡང་ངེ་ཏེ་བང་ཞོག་དེ་རིང་ཀ་ཏེག་སེ་ཀ་ནེ་ལ་དྭགས་སེ་ཙམ་ཞིག་སློབ་ཕྲུག་ཚོགས་པ་ལ་དྭགས་སེ་ན་འདུག་ལ་ལ་དྭགས་སེ་ཕི་ལོག་ག་འདུག་ལ་སློབ་ཕྲུག་ཚོགས་པ་ཁ་ཅིག་ཀ་ཕྲུ་གུ་རེ་རེ་སེ་སློབ་ཕྲུག་ཚོགས་པ་ཁུར་མཁན་དེ་ཡང་ཡོད། ཨིན་ན་སློབ་ཕྲུག་ཚོགས་པ་མ་མང་པོ་ཞིག་སློབ་ཕྲུག་བརྒྱ་ཕྲག་སྟོང་ཕྲག་ན་ཁྲིད་དེ་ཧྲུལ་མཁན་ནི་སློབ་ཕྲུག་ཚོགས་པ་རྒྱ་ལ་ཡོད། སུ་ཚང་མའི་སྤྱི་ཚོགས་སི་ནང་ང་ཚང་མའི་སང་ནང་ང་སློབ་ཕྲུག་ཀུན་ནི་དཀའ་ངལ་སེལ་ཅེས། ཡོན་ཏན་ནི་ཀ་རོགས་བཏང་ཅེས། ཡ་ལ་དྭགས་སི་སོ་སའི་ཊི་ཀོན་ཊི་བིའུཊ་ཅོ་ཅེས་པོ་སུ་ཚང་མའི་ཀུན་སློང་བཟང་པོ་ནང་མཉམ་པོ་འགྲུལ་ལ། དེ་རིང་དེ་ཚང་མའི་ནང་ནས་འབུར་ལ་ཐོན་ཏེ་སྤེ་ར་བོར་ཅེས་ཤིག་ང་ཏང་སློབ་ཕྲུག་ཚོགས་པའི་རྒྱུད་པ་ཕི་ཟེར་བོ་སྤེ་ར་བོར་ཏེ་ཉེ་ཞ་ཚང་མས་ཡོད་མཁན་ནི་ཨིན་སྤི་རེ་ཤན་ནན་ཏེ་སྤེ་ར་བོར་ཏེ་འགྲུལ་ལ་ད་ཅུ་སེ་ཏེ་བོ་ནས་ཞུ་ཅེས་སང་། དག་ས་ཡི་ཀ་པར་རྒྱབ་ཙ་ན་ང་ཏང་ཡི་ཀ་སློབ་ཕྲུག་ཀུན་ནས་ཁོང་ངི་སྐད་འབོད་ཅིག་སལ། ཧ་ལེ་སི་ལོ་གན་ཅིག་ཙོགས་ལ་སེབ་བྱང་ཐང་མ་ཏེ། ཨི་བོ་སེབ་བྱང་ཐང་ཟེར་མཁན་བོ་སློབ་ཕྲུག་ཚོགས་པ་གཅིག་པའི་མིང་ང་ཧ་མ་གོ་ལ། ང་ཏང་བྱང་ཐང་ལྗོངས་ཟེར་ན་ཕུན་སུམ་ཚོགས་པའི་ཡར་རྒྱས་ཅོ་ཅེས་སོང་ངི་ཞེས་མག་སད་ཅིག་གི་ཀ་ཁུར་ར་མཛད། ཡང་དེ་བའི་མ་གན་བོ་ཤེས་ཡོན་ཀ་བོ་ང་ཏང་ཡོན་ཏན་ཅན། ཡོན་ཏན་བོ་ཟན་ལ་བོར་ཏེ་བྱང་ཐང་གང་པོ་ང་ཏང་ཡར་རྒྱས་ཅོ་ཅེས་ཀ་ཟུག་རེད་ཅེ། དེ་ཚང་མ་བོ་དེ་ལ་ནས་ཇམ་མུ་ཡི་སློབ་ཕྲུག་ཚོགས་པའི་ཌིས་ཀ་སན་འགྲུལ་ཟ་ནས་ལྟོས་ཟེར་འདུག་པས། ང་ཏང་ལ་དྭགས་སི་ནང་ང་བྱང་ཐང་ཚང་མའི་སང་རྒྱལ་བ་ལུས་མཁན་ཡོད། བྱང་ཐང་ན་ཚང་མའི་སང་རྒྱལ་བ་ཅན་མང་ཤོས་ཡོད་ཀྱག། བྱང་ཐང་ན་ཁ་ཏ་ལམ་སྟོན་བཏང་མཁན་ནི་དབུ་སྐྱོང་རྒྱལ་ལ་ཞིག་མེད་ཀྱག། དེ་ན་ནི་ཌིས་ཀ་ཤན་དེ་བོ་འགྲུལ་འདུག་པས། ཡང་ལས་ཡོད་མཁན་ནི་གཞུང་སར་ཀར་ཨོ་ཕི་སར་རིག་པོ་དཔོན་པོ་འགྲོ་དེ་ཀུན་ནི་བྱང་ཐང་ན་མ་རིག་ནང་མེད་ཅོས་ཏེ་མ་ན་ཧེ་ཟེར་མཁན་ནི་ཐེ་ཚོམ་ཞིག་ཡང་དེ་ན་ཡོང་འདུག་པས། ཚོགས་པ་དེ་བས་སྒྲུབ་གྲྭ་ཟེར་ཁ་དེ་ཚོགས་སི་ཚོར་བ་ཞིག་གི་ཀ་ཨི་སློབ་ཕྲུག་ཚོགས་པ་བཙུགས་ཏེ་མདུན་ལ་བིངས་ཏེ། དེ་རིང་ཡིན་ན་སློབ་ཕྲུག་ཚོགས་པའི་ཀ་ནས་བིངས་ཏེ་སྐྱོད་མཁན། སུ་ང་ཏང་ཨོན་ཊར་པྲི་ནར་རྒྱལ་ལ་བོད་དུ། སུ་ང་ཏང་ཀའུན་སི་ལར་གྱུར་ཏེ་དེ་རིང་ང་ཏང་ལ་དྭགས་སི་ནང་ང་ལི་ཌར་ཤིབ་རྒྱལ་ལ་ས་ར། སུ་ང་ཏང་དགེ་རྒན་རྒྱལ་ལ་གྱུར་ཏེ། སུ་ང་ཏང་སྤོརཊ་པར་སན་རྒྱལ་ལ་གྱུར་ཏེ། དེ་ན་སློབ་ཕྲུག་ཚོགས་པ་གི་པྲོ་ཌག་ཡིན་ཞིག་ནང་འགྲིག་ཅེས་ཟེར་ནོ། ག་རེ་ཏན་ཏན་ལ་བྱང་ཐང་བཞེངས་ཅེས་སི་ལས་པོ་འདི་ང་ཏང་འགྲུལ་མཐོང་ཡིན་ནོ། ང་ཏང་ཡིན་གྱི་མདུན་ལ། ཞང་ཞུང་ནས་ལབ་ཀ་མང་པོ་ཞིག་ཡོད་ཀྱག། ཀུས་ཀུས་སི་ཀ་ཞུ་ནས་མི་སྤོ་ལེན་ཅོ་རོ། ཀའུན་སི་ལར་དང་མ་ཏོ། MP དང་མ་ཏོ། CEC དང་མ་ཏོ། སྤོ་ལེན་ཆ་ནོ། ཡི་ཚང་མའི་ལས་འགན་ཅིག་ཡིན་ནོ། ལེ་ཀིན་དེ་རིང་ང་ཏང་ཕུན་སུམ་ཚོགས་པའི་ཡར་རྒྱས་པོ་སློབ་ཕྲུག་ཀུན་ནས་ཁོང་ནས་ཟིམ་མ་བར་བན་ཅིག་ནམ་ས་ན། ཡུལ་ལི་མི་ཀུན་ནས་ལོ་ང་ཏང་ཡི་ལས་འགན་བན་ཅིག་ནམ་ས་ན། ཤི་ལི་སྐྱོང་ཀུན་ནས་བན་ཅིག་ནམ་ས་ན། གཞུང་སྲིད་དཔོན་པོ་ཀུན་ནས་བན་ཅིག་ནམ་ས་ན། ངས་ཞུ་ཅེས་ལ་ཕུན་སུམ་ཚོགས་པའི་ཡར་རྒྱས་པོ་དེ་ཟུག་ང་ཏང་བིང་ཐུབ་ཅེས་ཟེར། དེ་རིང་ང་ཏང་ཡི་བྱང་ཐང་ནས་ལྗོངས་སི་ཀ་མདོར་བསྡུས་ཤིག་ཅོས་སེ་ཞུ་ན། ཅི་ས་གང་པོ་ཕུན་སུམ་ཚོགས་པའི་ཡར་རྒྱས་ཀའོ་ད་ཅི་མི་ཤེས་ཀ་ནས་སེབ་བྱང་ཐང་ངོ་། སེབ་བྱང་ཐང་བས་ན་ཡར་རྒྱས་དང་མཉམ་པོ་མཉམ་པོ་བྱང་ཐང་པའི་ངོ་རྟགས། བྱང་ཐང་པའི་ལམ་ལུགས་སྲོལ། ག་ཟུག་ང་ཏང་རེ་བའི་ན་མི་ཚེ་སྐྱེལ་ལ། ག་ཟུག་ང་ཏང་ཚོགས་འདུ་ནང་ཐུ་རུ་ཐག་ག་ཟུག་ང་ཏང་ལག་འདུ་ཐམས་ཅད་ཞབས་བྲོ་བཏང་། དེ་བོ་ཚང་མ་སྐྱོབ་ཅེས་པོ་ངས་བསམ་ན་ངེ་ཞའི་སེབ་བྱང་ཐང་ངོ་དེ་ཡིན་འགྲོ་བསམ། དེ་རིང་དེ་བོ་ག་ཟུག་སྐྱོབ་རེད། ད་ལྟ་ལ་དྭགས་གང་པོ་ག་ཟུག་སྐྱོབ་མིན་ཟེར་མཁན་ནི་ཀ་དང་དེ་ཡང་ང་ཏང་དྲི་བ་དྲིས་ལན་མང་པོ་འགྲུལ་ཡིན་མི་རུང་ང་དེ་བས་ན་མི་ཆ། ཡིན་ནའང་སྐྱོབ་ཅེས་པོ་ལམ་ལུགས་སྲོལ་ལས་ཀ་ལེབ་བ་ཅིག་དང་གཙོ་བོ་རང་ལས་ཀ་རག་ལས་པ། ཁྲིམས་སྤྱི་སྲུང་སྡོམ་པ་རང་སྲུང་ཟེར་མཁན་ཅིག་ང་ཏང་དགོན་པ་ཀུན་ནས་ན་ལབ་ཅེན། དགེ་འདུན་བཙུན་མ་ཀུན་ལ། དགོན་པའི་ཁྲིམས་ཤིག་ཡོད་ན་དེ་ཚང་མས་སྲུང་དགོས་ས། དགེ་ཚུལ་དགེ་སློང་འཛོམས་པའི་ཡིན་ན་དེ་རང་སྲུང་དགོས་ས། ཚིག་གོ་བ་བདེ་མོ་མེད་ལ་ལེ། སོང་པ་འོ་ཡི་ཙོགས་ལ་ང་ཏང་ཡུལ་གཅིག་གི་ནང་ལམ་ལུགས་སྲོལ་རིག་གཞུང་ང་ཏང་ཟ་བཟོ་འཐུང་བཟོ་ལག་བཟོ་ཐག་བཟོ་ཚང་མ་བོར་རིན་ས་མ་ན་ཏན་ཏན་ལ་དག་ས་ཡི་ཀ་ཕྲུ་གུ་ན་ག་ཟུག་གི་ཀོ་པོང་ལ་ག་ཟུག་གི་ཐག་ཐག་ཆེས་ལ་ག་ཟུག་གི་ང་ཏང་ལག་མཐིལ་ལི་ཀ་ང་ཏང་ལབ་སེ་ཏང་ན་དེ་བོ་ཏན་ཏན་ལ་ཇེ་ནེ་རེ་ཤན་ཊུ་ཇེ་ནེ་རེ་ཤན་མི་རབས་ནས་མི་རབས་ང་ཏང་ཡུལ་ལ་འཚོ་ཆེས་ཡིན། དེ་རིང་དེ་བས་ཀ་ཨི་ཙོགས་སེ་སློབ་ཕྲུག་ཚོགས་པ་ཀུན་ལ་ང་ཏང་སྐྱབས་མགོན་འབྲུག་པ་རིན་པོ་ཆེ་སྐུ་མདུན་ནས་ང་ཏང་ཁ་ར་ནམ་སྟོན་ཡོད་པ། ང་ཏང་སྐྱབས་རྗེ་ཀུན་གསལ་རིན་པོ་ཆེ་སྐུ་མདུན་ནས་ཕྱག་བཟང་པོའི་ལག་མཐིལ་ལི་ཀ་ཨི་ཚང་མ་དེ་རིང་སྐྱོང་ང་ཡོད་ལ་ན་དེ་རིང་ང་ཏང་ལ་དྭགས་སུ་ཕེབས་མ་ཐག་པས་ཟེར། ཡང་དེ་རིང་ཡིན་ན་ཁོར་ཡུག་སྐྱོབ་ཅེས་སི་སྤེ་ར་ང་ཏང་ཡིན་ན་སློབ་ཕྲུག་ཚོགས་པའི་ནང་ས་ལ་ནོག་ལམ་ལུགས་སྲོལ་ནང་ཡག་པོ་ཡར་རྒྱས་ཚང་མའི་སང་ཁག་ཅན། དེ་བོ་ཏན་ཏན་ལ་ཡིན་ནོག་བྱང་ཐང་བུད་ཀ་ནས་དུས་སེ་ན་ང་དེ་ནང་མེད་སོང་སྐྱོད་དོ་ཡ་རྒྱ་བ་ལུས་སྐྱོད་དོ། ལེ་ཀིན་དེ་རིང་དུས་སེ་ན་བྱང་ཐང་གོ་བ་ཅིག་ཅེས་སེ་ཡ་བུད་ཀ་ནས་ལོ་ཁ་ཅིག་གི་མེད་པ་ལ་ང་ཚོ་དག་ས་ཡི་གང་ཏང་རང་སྐྱོང་ཚོགས་པའི་སྡེ་པོ་ནས་ཐོས་ཐུབ་པ་དང་། ཨོ་ཝར་ཨོལ་ཌེ་ཝེ་ལོབ་མེན་ཊ་ང་ཏང་ཧོ་ལིས་ཊིག་ཌེ་ཝེ་ལོབ་མེན་ཊ་ཞུ་ཕུན་སུམ་ཚོགས་པའི་ཡར་རྒྱས་དེ་བོ་བརྟན་གཞི་ཅན། སྐབས་ཐོག་སེ་འདེམས་བསྐོ་ཞིག་ཐམས་ཅད་སི་ཡར་རྒྱས་མན་པ་ལ། ཡོང་ཅེས་ཆ་ནས་མི་རབས་ནས་མི་རབས་ང་ཏང་ངི་ཀ་ཟུག་གི་བརྟན་པོ་ལུས་སེ། ཚང་མས་སང་དེ་རིང་བྱང་ཐང་ང་ལྟས་ཏེ་རྒྱ་གར་གཞུང་གི་ཐུགས་བརྩེ་ཆེན་མོ་ཞིག་དེ་བོ་མཛད་ད་ནོག། ས་མཚམས་སི་ཀ་འདི་བཞག་སྟེ་སེ་ང་ཏང་ས་མཚམས་སི་མི་ཀུན་ས་མཚམས་སི་ཀ་བཞུགས་བཅུག་ཅེས་སི་ཕིའ་ཅི་ཅོ་རྒྱ་གར་གཞུང་གི་དེ་རིང་ང་ཏང་རྒྱ་གར་རི་དེ་དྲི་བ་ཆེ་ཤོས་པོ་ཀྱང་། ང་ཏང་བྱང་ཐང་པ་ཅིག་པེ་སྤེ་ར་མ་ནོག། ཨ་རུ་ན་ཅལ་པར་དེཤ་ཨིན་འགྲོ། སི་ཀིམ་ཨིན་འགྲོ། ཨུ་ཏར་ཁཱན་ཨིན་འགྲོ། ཧི་མ་ཅལ་པར་དེཤ་ཨིན་འགྲོ། རྒྱ་གར་ན་པོ་ལེ་ས་མཚམས་སི་ཀ་ཙམ་ཞིག་ང་ཏང་མི་རིགས་ན་སོ་དེ་བོ་ཚང་མ་ཚེ་ཕི་ཙལ་ཅེས་སི་ཕིའ་ཡོང་སྒོ་སྤེལ་ཅེས་སི་ཕིའ་མི་ཚེ་ཐག་པོ་ཕངས་སེ་མི་ཚེ་ལ་མོ་ཙལ་ཅེས་སི་ཕིའ་དེ་རིང་ཁྲོམ་ཕྱོགས་ལ་སྐྱོད་དེ་ཡོད་མཁན་བོ། བཀག་ཅེས་སི་ཕིའ་ཅི་ཅོ་རྒྱལ་ཟེར་མཁན་ནི་དྲི་བ་རེ་ཡོང་བ་ཅིག་ན་བུ་ཀ་ནི་ལོ་གསུམ་བཞི་བའི་ནང་ཙམ་ཞིག་ང་ཞ་ཧ་གོ་ང་ཞ་པེའོ་ཞུས་ཀྱང་ས་མཚམས་སི་ཀ་མི་ང་ཏང་ངི་བོར་ཅེས་སི་ཕིའ་ས་མཚམས་སི་ཀ་ལས་གཞུང་སྐོར་སང་མ་ཡར་རྒྱས་པོ་ཀ་ཅོས་སི་ཏོ། དེ་ནས་མི་ཀུན་ན་ཀ་བཞུགས་སམ། དེ་བ་སྐབས་ཐོག་སི་ཡར་རྒྱས་མན་པ་ལ་ཡོན་ཏན་རེ་ཐོག་ནས་ཕུགས་སི་ཕིའ་ཚེ་ཕི་དེ་ལ་སང་ང་ནེ་ཀ་སྤེལ་ཡོང་བ་ང་ནེ་ཀ་སྤེལ། སྤེར་ན་པ་ཤི་ར་ང་ཏང་བྱང་ཐང་ནས་མི་ཡང་། ཏོ་ཁུལ་ཏེ་ང་ཏང་ཁ་ཆུ་ར་ཁྱེར་ན་ང་ཏང་ཀ་ཤི་མིར་ཟེར་ཏེ་ཀ་ཤི་མིར་པའི་མིང་བཏགས་སེ་ཡང་སོང་བ་ཀྱང་། དེ་རིང་ཨོ་ཡོང་སྒོ་ཚང་མ་ང་ཏང་བྱང་ཐང་། ད་ས་ང་ཏང་སེམས་ཚོགས་སེ་སློབ་ཕྲུག་ཚོགས་པ་འགོ་སྐྱོད་དེ་ཉི་མོ་ཅོག་ནས་ལ་དྭགས་སྒ་ཡང་སུ་མདུན་ལ་སྐྱོད་དེ་སློབ་ཕྲུག་ཀུན་ན་ཨེགས་པོ་ཇར་ན་ཀེ་རི་ཡར་ཀའུན་སེ་ལིང་རྒྱལ་ལ་བཏང་སེ་ཚེ་ཕི་དེ་ལ་ས་རྒྱལ་ལ་རྒྱལ་ལ་ཀྱི་ང་ཏང་སློབ་ཕྲུག་ཀུན་གྲ་སྒྲིག་ཅོ། ཨིན་ནའང་ཚེ་ཕི་དེ་ལ་ས་རྒྱལ་ལ་ཐོབ་པ་ཅི་དང་བྱང་ཐང་ཡང་ས་མ་ཕི་བ་ཞུ་ས། དེ་ནས་ཁང་པ་ང་ཏང་ཕི་བ་སིགས་ཡང་མི་ཚེ་པོ་ཕི་བ་སྐྱ་ལ་ཅི་དང་ཡོ་བྱང་ཐང་པོ་ཕི་བ་མ་ཡང་ལེ་པ་ཕི་བ། སོང་པ་རྒྱ་གར་གཞུང་ངི་ཀ་ཟུག་ཞིག་མི་རྒྱུ་དང་དེ་བོ་འགྲོ་བ་མ་དེ་ཕི་ཡ་ང་ཞའི་ཞུ་བ་ནོ་ཚེ་ཕི་དེ་ལ་ས་བ་ཨ་ནེ་ན་སྐྱེ། ས་མཚམས་སྲུང་སྐྱོབ་པའི་བག་བི་ལ་ང་ཏང་བྱང་ཐང་པ་རི་ཛརབ་བཏང་སེ་མ་རེ་བཅུག་དགོས་ས་ཏོ། ཡ་བོར་ཌར་གཱཌ་ཕོརས་ང་ཏང་སོ་སོ་བཅུག་དགོས་ས་ཏོ་སི་ཝི་ལི་ཡན་བཅོས་ཏེ། ཡ་ང་ཏང་པ་ཤི་ར་ཅོ་ཅེས་སི་ཕེག་ཊི་རི་ནང་ང་ཏང་མི་ཤིན་ཚང་མ་ཨ་ནེ་ལ་བཏང་དགོས་ས་ཏོ། མར་ཀེ་ཊིང་བོ་ཨོན་ལའིན་བརྒྱུད་དེ་ཀ་ཟུག་གི་མོང་གོ་ལི་ན་ཡོད་ཀྱང་མི་ཞའི་མང་པོ་གཟིགས་ཏེ། མོང་གོ་ལི་ན་ང་ཀ་ནོ་མེཌ་ཀལ་ཅར་བོ་ཡོད། སིལ་ཏེ་ཐོན་ཏེ་སྟིང་ནེ་རི་ལུང་པ་གུན་ན་སོང་སེ་ར་ལུང་ན་མཉམ་པོ་འདུག་སེ་ཤོ་ཐག་སེ་ང་ཏང་ལེབ་ཊོབ་ཁུར་ཏེ་དེ་ནེ་ཀ་ནེ་མར་ཀེ་ཊིང་ཅོ་ནོག་ཨིན་ཊར་ནེ་ཤ་ནལ་ལི་ན་ལེ་བ་ཟ་རང་ཚོང་ཁྱོང་དགོས་མེད་ཀྱང་། དེ་ཙོགས་སེ་བི་ཞན་ནུ་ནེ་ཀ་དེ་རིང་ང་ཏང་ལ་ཤོ་གོ་ཤེས་འདུག་ཞུ་ཡ་ཅིག་ན་ངས་མདོར་བསྡུས་ཏེ་དེ་བོ་ཞུ་ཡིན། རྒྱ་གར་གཞུང་ལ་དེ་བོ་དེ་རིང་ཧ་གོ་བཅུག་སེ་རྒྱ་གར་གཞུང་ངས་ན་ནིང་ངི་བ་ཇེཊ་ནང་ཨ་ནའུན་སི་ཅོས་ཏེ་ཝའི་བྲན་ཝི་ལེཇ་པྲོ་གྲམ་ཞུས་ཏེ། ས་མཚམས་སི་ཡུལ་ཀུན་ཤེད་ཅན་ཅོ་ཅེས་བརྟན་པོ་ཅོ་ཅེས། དེ་མེད་ན་ང་ཅི་འོ་སྐལ་ཡར་རྒྱས་པོ་བཏང་ཟེར་ཏེ། འཐུང་ཆུ་ནེ་བཏང་སེ་གྲ་སྒྲིག་ནེ་བཏང་སེ་ཊེ་ལི་ཀོ་མུ་ནི་ཀེ་ཤན་ནེ་བཏང་སེ་ཡོན་ཏན་ནེ་བཏང་སེ་ལོ་སུ་དག་སེ་ཀ་ང་ཏང་སློབ་ཕྲུག་ཚོགས་པའི་མདོ་དོན་མཛད་ད་ར་ལའི་བྲེ་རི་ཕི་ཡ། ཨི་བོ་ཚང་མ་ཝའི་བྲན་ཝི་ལེཇ་ནང་ང་ཏང་བཅུག་སེ་བཏང་ཅེས་ཟེར་ནོག། ཉེ་ཞའི་མདོ་དོན་པོ་ཨིན་ན་ཙོ་བ་ང་ཞའི་ཀ་ངོ་བཅུག་ད་ད། ད་ཝའི་བྲན་ཝི་ལེཇ་ནང་ཉེ་ཞའི་མོ་ལ་ནོ་ཉུ་མེ་ཀ་ང་ཏང་བྱང་ཐང་གང་པེ་ཕི་ལ་རི་ལི་ཅིག་ཅིག་གཏོང་ཟེར་ར་ན། ཉེ་ཞའི་ཏེའོ་སྤེ་ར་བསམ་པ་ས་ཏེ་མ་རྒྱས་པ་གང་ཤན་ཌིས་ཀ་ས་ཏེ་མོ་ཏེ། ན་ངེ་ཏོ་བསམ་ཅེས་ཟ་ང་ཏང་བྱང་ཐང་མ་ནེ་མ་ཇ་ག་ཆེན་མོ་ནོག། མི་ཀྱང་ཉུང་ཅན་ནོག། ད་ཉུ་མེ་ཀ་ལའི་བྲེ་རི་ཅོ་ན་ཏེ་བེ་ཀ་ལེན་ཇོག་པ་ལེབ་ཐུབ་ཅེས་ཟིན་ནོག། ཆུ་ཤུལ་པ་ལེབ་ཐུབ་ཅེས་ཟིན་ནོག། ཧན་ལེ་ཀུ་ཡུལ་པ་ལེབ་ཐུབ་ཅེས་ཟིན་ནོག། ཏེ་ཕི་ཡ་ཝའི་བྲན་ཝི་ལེཇ་པྲོ་གྲམ་ཏེའོ་ཟེར་ནོག། ཡུལ་ཡུལ་ལེ་ཀ་ང་ཏང་ཡུལ་ཡུལ་ལེ་ན་ཚང་མའི་ཕྲུ་གུ་བ་གོ་ཚར་ཅོ་ཏེ་ས་སེ་ལའི་བྲེ་རི་བོ་ཡུལ་ཁུ་རི་ཀ་ཅོས། ཅུ་མོ་རི་ཀ་ཅོས། ལྡེམ་ཇོ་རི་ཀ་ཅོས། ང་ཏང་ཧན་ལེ་ཀུ་ཡུལ་རི་ཀ་ཅོས། ཁར་ན་རེ་ད་རེ་ན་ཅོས། ཀ་ཀ་གོ་ཤེས་སུ། བུ་ཀ་ནེ་ཏུ་སི་ར་ཉེ་ཞའི་གཟིགས་སུ་མོ་བཱའིལ་ཊ་ཝར་རི་ཀ། དེ་རིང་ལྡེམ་ཇོ་རི་ཀ་ཆུ་ཤུལ་རི་ཀ་དེ་རིང་ང་ཏང་ཀ་ཡུལ་རི་ཀ་ཏུ་ཤི་ཡ་ང་ཏང་ར་མང་ཏི་སོ་ཇེག་ཤན་ཅོ་ཏེ། དེ་རིང་ཏེ་ཚང་མའི་ཀ་ང་ཏང་ཨི་སར་བིས་སུ་ལེབ་ཅུག་ཡོད་ཀྱག། ང་ཁར་ན་རེ་ད་རེ་ན་སོང་པེ་ལེ་ཞི་ནི་ངེ་ཀྲུང་ཅོ་ཟ་ནེ། ད་རེ་ན་ཆ་ཙ་ནེ་ང་རྒྱུ་སོང་ད་རེ་ན་ལེབ་ཙ་ནེ་ད་རེ་ལམ་བོ་ཊེན་ཌར་སོང་སྟེ་མ་འགྲུབ་པ་ལོ་12་ཆ་རུང་ལེ། ཟླ་18་ནེ་ཅོ་གོ་ཤེས་སི་PMGSY་ལམ་ཞིག་ཨིན་ཀྱག། ལོ་12་ཆ་རུང་ཁྲེ་ཀ་རེ་ན་པྲ་ཁུར་འདུག་སེ། ཡུལ་པ་དང་མཉམ་པོ་ཐུག་ས་ནེ་ཡུལ་པ་ཉེ་དུ་ལ་ཞུགས་སེ། ང་ངུས་ཏེ་འདུག་ག་ཚོད། ཨི་ཙོགས་སེ་མི་ཉམ་ཆུང་ངལ་བ་ཅན་ལ་ས་ཁན་ཡར་ཁན་མེད་ད་ལམ་རེ་རེ་ཅོ་ལ་ཟླ་18་ནེ་ན་འགྲུབ་གོ་ཤེས་ཅན་པོ་ལོ་12་ཆ་རུང་ཟེར་ན། དྲི་བ་ང་ཅི་ག་སུས་ལོག་སེ་མ་ས་ཀྱག། སུས་ནང་པ་ཅོས་ཀྱག། ཏེ་ནེ་ག་རེ་ལོག་སེ་ཡོང་སེ་ལེ་ཊར་བཏང་སེ་ཁྲེ་ཀ་དར་བྷ་ལེག་ལིསྚ་ཅོ་ཅུག་དུ་བ་རེ་ཊེན་ཌར་ཅོ་ལོ་གཅིག་གི་ནང་འགྲུབ་གོ་ས་རག་ཟེར་སེ་ང་ཏང་ཚོད་ལྟ་ཅོ་ཅིག་ན་ལོ་གཅིག་གི་ནང་ད་འགྲུབ་མ་ཐུབ་ཨིན་ན་ལོ་གཅིག་ནང་ཕེབས་ན་དེ་རིང་ཏེ་ཙོགས་སེ་ལམ་ང་ཏང་འགྲུབ་ཨིན་ཀྱག། ཁར་ན་ང་ཏང་ལྗོངས་མ་ཆེན་མོ་ནོག་ལེ། ཁར་ན་རེ་ནང་ཁུག་ག་ང་ཏང་ཊེ་ལི་ཀོ་མུ་ནི་ཀེ་ཤན་ཞབས་ཏོག་པ་ནེ། ངས་ཞུས་ཏེ་ཁར་ན་ང་ར་ཁྱོངས་སེ་ད་ངས་ཁར་ན་རེ་ཀ་སེང་ཤ་ཅོས་ཁྱོངས་པའི་ཡོག་པོ་ནི་ཅི་དི་ཤི་ཤ་ར་ར་ཏི་ཅོས་ཏེ་ ཡ་ང་ཀ་བཏང་སོང་། ཡ་ཡ་ང་ཀ་བཏང་སོང་ང་ཏང་གོ་ཟུག་ཡང་ཅོས་པིན་དེ་སོང་། ད་ཡ་ང་ཀ་བཏང་ཡ་ལ་ཞག་40་མ་འདུག་བ་མ་རོ། དགུ་ནས་ད་ང་དྲུག་པོ་ད་ན་སོང་སོང་བ་རོ། ཡ་ང་ཏང་ཀ་བ་མ་ཐོག་ད་ང་ཏང་ཡང་སོ་མ་ཅོས་ཏེ་ངས་དཔེ་ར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 ེ་ཞུས་སེ། ཅུ་མུར་ནང་དེ་ག་སོང་རི་བི་རི་བི་ལེ་ཇ་གཅིག་གཅིག་ཡིན་ནོག་པས། ད་མོ་བའི་ཏོ་བ་ཏང་ན་རི་བི་རི་བི་ལེ་ཇ་སབ་སི་གཅིག་གཅིག་མ་ནི་མ་ཐོབ། ཅུ་མུར་པ་ཀ་མེད་ཀྱག་དེ་ག་སོང་པ་ཀ་མེད་ཀྱག་གར་བ་ནང་ཏང་སྐུ་མདུན་ཞག་ད་ང་ཟེར་འདུག་རོགས་ཡུ་ཏོང་ཡུ་ཏོང་ཟེར་ད་ང་ཏང་སེང་ཆང་ཅོས་སེ་ཀྱག་ཐོ་རེ་ཡ་ལ་ཐུག་ཅེས་སེ་ངས་ཞུ་ཅེས་དོན་དག་པོ་ཡུལ་ཆུང་ངུན་ནང་ཆུང་ངུན་གུན་ནས་གང་དེ་རིང་ང་ཏང་ཡར་རྒྱས་མེད་ཅིག་བྱང་ཐང་སྒང་པའི་ནང་ནས་ཚང་མའི་སང་ཡུལ་ཆུང་ཤོས། ཨི་རོང་ན་ཡོད་དེ་ཤི་ཡུལ་ཞུ་བ། ཁེ་ལེ་རུ་སྐུ་མདུན་ལ་གོང་ཞུས་པའི་སྲིད་ལོག་ལེ། གྲོང་པ་བརྒྱད་མ་ནི་མེད་ཀྱག་དེ་བ་ང་ཏང་ངི་ཤ་སྤ་རོ། ཆུ་ལོག་ཡོང་འདུག་ལ་ལོག་ལེ། ནོར་ལ་གོད་ཁ་ཆེན་འདུག་ལ་ལོག་དེ་རིང་དེ་ཡུལ་པོ་ན་སྟན་པོ་ཅོས་སེ་ང་ཏང་ངི་གཞན་ང་ཏང་གཞུང་གི་གྲོང་པ་བརྒྱད་པོ་ཁིང་སི་ཁྱོང་སི་ངོ་ཤེས་ས་ཀྱ་ཏང་ས་མོ་ཉན་ཅེས་ཟེར་ཏེ། མ་གར་ཨ་བོ་ཆོག་ནི་ཡུལ་ཅིག་སྟོང་ང་ནོག་ལམ་ལུགས་སྲོལ་ཅིག་སྟོང་ང་ནོག་ས་མཚམས་ཅིག་ཀམ་ཛོར་ཆ་ནོག་དེ་བོ་དེ་ནི་ཀ་ན་ཞུ་ཅེས་སི་ཕི་ཡ་ཀ་རོར་9འི་ལམ་ཀ་རོར་1གི་ཟམ་པ་ཀ་རོར་10འི་པྲོ་ཇེཀ་ཏང་སེ་ང་ཏང་སེང་ཆང་ཅོས་སེ་ད་ང་ཏང་ཊེན་ཌར་ར་ཕིགས་ཏེ་ནོག་ལེ། མོ་བཱའིལ་ཊ་ཝར་སེང་ཆང་ཏང་སེ། དེ་རིང་གྲོང་པ་བརྒྱད་དེ་ཕི་ཡ་ཨི་ཙམ་ཀ་རོར་རི་འགྲོ་སོང་ཏང་སེ་ང་ཏང་ཡར་རྒྱས་ཅོ་ཡོད་ཀྱག་དེ་རིང་ངས་ལ་དྭགས་སི་མི་མང་སི་ཕུལ་ལ་གོ་ས་སི་ཞུ། དགོན་པ་བོ་ང་ཏང་ལ་དྭགས་སི་ལམ་ལུགས་སྲོལ་ལ་ཕི་ཡ་མ་ང་ཏང་ངི་ཁ་ཆ་ནི་དེ་རིང་ཚག་པ་ལ་དྭགས་སི་ནང་ན་སངས་རྒྱས་བསྟན་པ་གཅིག་པོ་མན། ལ་དྭགས་པའི་སྐད་ཡི་གེ་བཟོ་ཤེས་རིག་གསོ་བ་རིག་པ་རྩིས་མ་ཉམས་ས་ཡོད་ན་ཨི་དགོན་པ་བོ་ནི་ཐུགས་རྗེ་བཀའ་དྲིན་ཡིན་ནོག་ང་ཏང་མ་རེ་ཞེ་ནོག་ཨི་དགོན་པ་བོ་ག་ཟུག་ཐབས་ལམ་ཡར་རྒྱས་སི་ཀ་ན་ང་ཏང་ཁྱོང་དགོས་ཤེས་འདུག་ཉེ་ཐུབ་ངས་ཀྲུའུ་ཅོས་ཏེ་ང་དགོན་པ་ཚང་མ་སོང་སེ་དགེ་འདུན་ནང་ཕྱག་མཛོད་ཀུན་ནང་སོ་སོ་མཇལ་ཏེ་ག་ཟུག་ང་ཏང་རོགས་ཞུ་དགོས་ཤེས་འདུག་མང་ཉུང་ཞབས་ཕྱི་ཞུས་ཏེ་ཕྱིན་ཆད་ནང་ཞབས་ཕྱི་ཞུ་ཅེས་སི་ལོ་དེ་ཕུལ་ཏེ་དེ་ང་ཏང་དགོན་པའི་ཕྱག་མཛོད་ཀུན་ལ་རྒྱུས་སེ། ང་ཏང་བྱང་ཐང་ཌེ་ཝེ་ལོབ་མེན་ཊ་པེ་ཀེཇ་ཅོས་ཏེ་ལ་ཀ་རོར་2་ཏང་ཕེ་རེ། དེ་ནང་ནས་ང་ཏང་ཀ་རོར་1ནང་ང་ཏང་འབུམ་38་དེ་ལ་ཅོ་ལ་པེ་ནེ་སེང་ཆང་ཏང་སེ། ང་ཏང་ནི་རེ་པོ་ནང་མཉམ་པོ་འགྲུལ་མཁན་ར་ལུག་ནང་མཉམ་པོ་འགྲུལ་མཁན་ག་འུན་ཏན་ཏན་ལ་ང་ཏང་ངལ་བ་ཅན་ཉམ་ཆུང་འོས་པ་ཡོད་དེ་གུན་ཐུགས་ཏེ་བྱང་ཐང་སྒང་པའི་ནང་ནས་གྲོང་པ་270འདི་ང་ཏང་ཁང་པ་ཚིག་ས་ཏང་སོ་དེ་གཞུང་ངེ་པེ་ནེ་དམར་པོ་མ་ནི་ན། ཅི་ཡ་ང་ཏང་ནི་ད་ཚེ་གི་ཉི་ཤེ་མ་མོལ་པེ་ན་སེབ་བྱང་ཐང་། བྱང་ཐང་བོ་སྐྱོབ་ཅེས་སི་ཕི་ཡ། ད་དེ་བོ་མ་པ་ལ་ད་ཀུར་ནང་པའི་སྒང་གུར་དང་ས་ཆ་དང་ག་ནི་ད་བ་རེ་སི་རུ་མེད་དེ་ར་ཅི། ཨི་བོ་ང་ཞའི་ཆོས་པའི་ཇུས་སེ་ཁ་སང་ཤར་ཏེ་མན། དེ་རིང་ཅི་ཚང་མ་མི་མང་སེ་འོས་བསྡུ་ལ་ཇལ་ཇི་ཝན་མི་ཤན་ཅིག་ཡིན་འགྲོ། སི་མཱར་ཊ་ཨེ་ཇུ་ཀེ་ཤན་ཅིག་ཡིན་འགྲོ། ཅི་ཚང་མ་དེ་རིང་ང་ཏང་ཡུལ་ཡུལ་ལེ་ཀ་བདེ་མཆོག་ཙོགས་ཀུན་ནི་ཀ་ཅུ་མུར་ཙོགས་ཀུན་ནི་ཀ་ཧྲི་ཡུལ་ཙོགས་ཀུན་ནི་ཀ་ཡུལ་ཆུང་ངུན་ཆུང་ངུན་ང་ཏང་རྩིས་དང་ལེབ་ཡིན། ད་དེ་རིང་ཨི་ཙམ་ཞིག་ང་ཏང་ནི་སེབ་བྱང་ཐང་ནི་བི་ཞན་ནི་ཀ་ན་རེན་དྲ་མོ་དི་སྐུ་མདུན་ནི་ཝའི་བྲེན་ཊ་བི་ལེཇ་པྲོ་གྲམ་ཞུ་བ་ནོག་ངས་དེ་ཡང་ངའི་ཀ་ནི་སེབ་བྱང་ཐང་ང་ཏོ་ཞུ་བ་ཕུལ་ལེ། དག་ས་ངེ་ཞེ་ལའི་བྲེ་རི་ཡུ་ད་ངེ་ཞེ་མོལ་ལ་ཚར་ལོ་ཁྱེར་ཕུལ་ལེ། ང་ཞེ་ཡི་བོ་ངེ་ཞེ་ཐུག་ཀ་མཛད། ཧེཌ་ཀོ་ཊར་ཀ་ཅིག་ཅིག་ཅོ་ན་རྒྱལ་ཅེས་ཟ་ག་ཡ་ཡུལ་ཡུལ་གུན་ནི་ན་འདུག་སྟེ་ང་ཏང་བུ་ཆུང་ཚང་མ་ཕེ་བའི་ནང་ནས་ཕན་ཐོགས་མེད་ན་ཡིན་མི་ཡན་ཅེས་མ་མེད་ཀྱག་དག་ས། མི་ཡན་ཅེས་མ་མེད་ཀྱག་ངས་པོ་ལི་ཊི་ཀལ་ཀེམ་པེན་ཅོས་ཏེ་མན། མ་གར་ཏེ་བོ་ཞུ་ནོག་མོ་དི་ཧེ་ཏུ་མུམ་ཀིན་ཧེ་ཞུས་ཏེ། དེ་རིང་ཡུལ་ཡུལ་ལེ་ནང་ང་བུ་ཆུང་ཆུང་ཚང་མ་དེ་ན་ཡུལ་ལེ་ན་ཌི་ཇི་ཊལ་ལའི་བྲེ་རི་ང་ཏང་ཏང་ཉན་ལ་ཁ་ཏེ་སང་སི་པེ་ཏུ་ཤི་ང་ཏང་ཅི་ཤེས། སོགས་པ་ཉི་ཤེ་ཏེ་མེད་ཀ་བི་ཞན་ཌེ་ཝེ་ལོབ་མཛད་དེ་ང་ཞ་ལིས་སལ་ང་ཞ་ཨི་ཡུལ་ལེ་ན་ཡུལ་འོ་ཤེས་ཡོན་ཏན་ནང་འབྲེལ་ཏེ་ཕྲུ་གུ་ནི་ང་ཏང་ཀ་རི་ཡར་ནང་འབྲེལ་ཏེ་ཕྲུ་གུ་ནི་ང་ཏང་ཅི་ཤོག་ཨེགས་པོ་ཞར་ལེན་ཅེས་སི་ཕི་ཡ་ཉི་ཤ་བདེ་མཆོག་ཀ་ཅི་གོ་ས་ཉི་ཤ་ཧང་ལེ་ཀུ་ལེ་ཀ་ཅི་གོ་ས་ཉི་ཤ་རོང་བོ་བུ་ཚ་ར་ཏེ་ཀུ་ནི་ཉི་ཟླ་ལེ་ཀ་ཅི་གོ་ས་ཡ་ཡོང་ཆོག་ནི་ང་ཏང་ངི་ཆུ་ཆུ་ནི་ཤ་ཡོག་ཚང་མ་ཅི་གོ་ས་མང་ཏོང་གོང་ཚང་མ་ཐེས་ཏེ་ཉི་ཤ་བི་ཞན་ཌེ་ཝེ་ལོབ་མཛད་དེ་ག་ལ་ཅ་ལག་ཀུ་ཉི་ཤ་གོ་ཤེས་ས་ཕུགས་སི་བསམ་པ་མཛད་དེ་ཉི་ཤ་ཐོ་ས་ལ་མཛད་མ་ཤི་ཀའུན་སི་ལར་གུན་ནི་ལ་ང་ས་ལ་མཛད། ཀའུན་སི་ལར་གུན་ལ་མཉམ་པོ་གྲོས་བསྡུར་མཛད། གའོ་ཉན་ཅེས་ཡིན་ལོ་ག་མ་ན་ཁོང་ཉི་ཤ་གའི་ཌེན་སི་མཛད་ལ་ནོག་དེ་བོ་ཚང་མ་ཚང་མ་ང་ཏང་བི་ཞན་དེ་ཨི་ཡ་ཅི་ཤོག་ཝའི་བྲེན་ཊ་བི་ལེཇ་པྲོ་གྲམ་ཡིན་ན་ཆུད་བཅུག་སྟེ་ཡོང་ཅེས་ཆ་ནི་ལོ་གཅིག་གཉིས་སི་ནས་ཉི་ཤ་ང་ཏང་ཐོབ་བཅུག་སྟེ་ད་ལྟེ་བོ་ནི་དེ་ཡིན་ནི་ག་ནི་ཆ་ཏོ་ཅོ་ཡ་ཉན་ཅེས་ས་རེད། ད་དེ་རིང་ཨི་ཙམ་ཞིག་གི་ང་ཏང་ཡར་རྒྱས་འགྲོ་བ་ད་ཨི་འགྲུལ་མཁན་པོ་ཚང་མ་ང་ཏང་ངོས་ལེན་མ་ཅོ་ལ། ཁ་ཁ་ར་ཁུ་ཏེ་ང་ཏང་ཉིན་ཨ་ར་རག་ཟེར་ན་ནི་དེ་ནི་ཉི་ཤ་ཐུག་ད་ང་ཏང་ཐུག་ད། མ་གར་ཧ་ཀི་ཀད་ཀ་བོ་འགྲུལ་ལ་ཏུ་ཤི་ག་ཡུ་ཚང་མ་མེད་ཀ། དེ་རིང་ང་ཏང་ཚང་མ་ཡོད་ཀ་སོག་པོ་ཡོད་ཀ་ན་མེད་ཀ་མོ་ང་ཏང་རང་ཕེ་ཤེས་དགོས་ས་མ་སོག་པ་དེ་རིང་ཉི་ཀ་ཉི་ཤེ་ཨི་ཙོགས་སེ་ཚག་ར་གང་ཤན་མཛད་དེ་ཞག་40་བི་རི་ཇིང་པྲོ་གྲམ་མ་གང་ཤན་མཛད་ཀྱ་རྒྱས་པ་མཛད་ཀྱ་དེ་བས་ན་ང་དག་ས་ཨི་ཀ་ཉི་ཤེ་སློབ་ཕྲུག་ཀུན་ནི་རང་རང་ཚོར་བ་ཤད་ལ་མཛད་ཨི་ཀ་ནི་མཐོང་ངོ་ཤད་ལ་མཛད་ཉམས་མྱོང་ཤད་ལ་མཛད། ཅི་ཚང་མ་ཉི་ཤེ་ཀ་ཕུན་སུམ་ཚོགས་པའི་ཡོན་ཏན་ཀ་བོ་འཛིན་གྲྭ་ཁང་ཞིག་གི་ནང་མང་པོ་ཞིག་ཨི་ནང་ནས་ཅ་ལག་མང་པོ་ཞིག་འཛིན་གྲྭ་ཁང་ནང་ནས་ཐོབ་པ་མ་ནོག་སློབ་དེབ་ཀྱི་ནང་ནས་ཐོབ་པ་མ་ནོག་ ད་རུང་ང་ཀོ་ཀ་རི་ཀུ་ལར་ཨེག་ཊི་བི་ཊི་ཞུ་བ་ཨི་ཙོགས་སེ་ཉེ་ཞའི་རིགས་སྟེ་ཀ་ཕྲུ་གུ་ནེ་ལག་མཐིལ་ལེ་ཀ་ཀ་ལ་བཏང་ཅེས་སི་ཆག་ལ་མ་གང་ཤ་མཛད་དེ་ནོག། ངའི་སེབ་དང་རོ་ཡལ་ཨེན་ཕིལ་དང་ཙམ་ཞིག་གི་ནང་ང་ཕྱོགས་སྐྱོར་མཛད་མཁན་ལམ་སྟོན་མཛད་མཁན་ཡོད། ངས་ལ་དྭགས་ཡོངས་སི་མི་མང་སི་ཚབ་ཞུས་ཏེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ལ་དྭགས་སི་བླ་མ་ཀུན་ཏན་ཏན་ལ་བཀའ་དྲིན་ཅན་ནི་རིན་པོ་ཆེ་ལ་འདི་དེ་རིང་ཀ་ཟུག་གི་ཐུགས་སྲས་རིན་པོ་ཆེ་སྐུ་མདུན་ནེ་ལ་དྭགས་སི་ནང་ལི་ཌར་ཤིབ་ཞིག་སལ་ཡང་ཇེ་ནེ་རེ་ཤན་ལ་མིག་དཔེ་ལྟ་ནེ་ངེད་རང་ལྡི་ལི་ཡང་ཞུས་ཏེ་ཏན་ཏན་ལ་ཨི་ཙོགས་སི་མཁན་པོ་ཟབ་པོ་ནང་མཉམ་པོ་སྤྱི་ཚོགས་སི་དགོངས་སྤྱོད་མཁན་ལ་དྭགས་སི་གཏམ་དཔེ་ཡོང་ཅེས་རྟོགས་པ་ལྷ་དང་མཉམ་ན་སྤྱོད་པ་མི་དང་མཚུངས་ཟེར་རེ། ཙམ་ཞིག་མཁན་པོ་ཟབ་པོ་ཡོད་ན་ང་ཏང་མི་ཀུན་ལ་འཇིག་རྟེན་ནི་ཀ་ཀ་ཟུག་ཞིག་ཡ་སྤྱོད་པ་ནང་སུ་དེ་འགྲུལ་དགོས། ཨི་ཙོགས་སེ་ཉེ་རང་ངི་ཐུགས་བསམ་མ་གང་ཤན་ས་དེ་ལ་དྭགས་སི་ཕུགས་ལ་ཕན་ཅེས་སི་ཆག་ལས་བེ་ན་ཉེ་རང་ལག་ཏུ་ཕན་སེ་ཁྲིད་ཅེས་པ་ངའི་སྙིང་ཐག་པ་ནེ་འདུག་པ། ཐུགས་སྲས་རིན་པོ་ཆེ་སྐུ་མདུན་ལ་ཐུགས་རྗེ་ཆེ་ཞུ། སྐྱབས་མགོན་འབྲུག་པ་རིན་པོ་ཆེ་སྐུ་མདུན་ནེ་སྐུ་ཚེ་ཁྲི་ལོ་བརྟན་ཅེས་སི་ཕི་ཡ་ངས་སྨོན་ལམ་ཞུ། ཡང་དེ་རིང་ཀ་ནེ་ངས་ཐུགས་རྗེ་ཆེ་ནི་དབང་ཞུ། ང་ཏང་ཨིན་ན་དུན་ནེ་ནོག་པའི་ཁྲིག་སེ་རིན་པོ་ཆེ་སྐུ་མདུན་ནེ་མ་ཆག་ལས་གང་ཤན་མཛད་དང་དང་ཝིན་ཊར་ཨིན་ན་ཙོགས་པྲོ་གྲམ་ཁོང་ངི་མ་མང་པོ་ཧྲུལ་ལ་མཛད་དང་ན་ནིང་ན་ཧྲུལ་ལ་མཛད་དང་དེ་ཙོགས་ང་ཏང་པང་ཀ་རིན་པོ་ཆེ་སྐུ་མདུན་ཡུཐ་ཀུན་ནང་མཉམ་པོ་མ་ཨིན་ཊ་རེཀ་མཛད་དེ་ཡུཐ་ཀུན་ནི་ནང་ཀ་ཟུག་ཞིག་ང་ཏང་ཀོ་ལི་ཊི་ཡོང་དགོས་ཤེས་ཏེ་ཁོང་ཆུ་ཅེས་སི་ང་ཐུགས་བརྩོན་མཛད་དོ་རེ། སོང་པ་བུ་ཀ་རེ་ཏུ་སེ་ན་ཀ་ཟུག་ང་ཏང་ལ་དྭགས་པ་ལི་ཌར་ཤིབ་ཞིག་བ་ཀུ་ལ་རིན་པོ་ཆེ་སྐུ་ཐོག་སྔན་མེ་སལ། སྟག་སྣ་རིན་པོ་ཆེ་སྐུ་ཐོག་སྔན་མེ་སལ། ཡ་ང་ཏང་ཆོས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན་ནེ་སལ། ཡ་ང་ཏང་ཁྲིག་སེ་རིན་པོ་ཆེ་སྐུ་མདུན་ནེ་སལ་ལེ་ཡོད། ཡོང་ཅེས་ཅན་ནི་ཏུས་སེ་ན་དེ་ན་ལི་ཌར་ཤིབ་པོ་ལ་དྭགས་པོ་བཟང་པོའི་ལམ་མེ་ཀ་ཁྲིད་ཅེས་སི་ཕི་ཡ་དག་ས་ཡང་ཇེ་ནེ་རེ་ཤན་ནི་ཐོག་ནེ་ང་ཏང་འབྲུག་པ་ཐུགས་སྲས་རིན་པོ་ཆེ་སྐུ་མདུན་ནེ་ནོག་པང་ཀ་རིན་པོ་ཆེ་སྐུ་མདུན་ནེ་ནོག་དེ་ཙོགས་ལ་བླ་མ་སྐྱེས་བུ་དམ་པ་མ་མང་པོ་དེ་རིང་ང་ཏང་ཁོ་བཞུགས་ཏེ་ལ་དྭགས་པའི་ཚ་ན་རྣམས་ཏེ་ལི་ཌར་ཤིབ་སལ་ལེ་འདུག། སི་པི་རི་ཅུ་ཨལ་ལི་ཌར་ཤིབ་དང་མཉམ་པོ་མཉམ་པོ་འཇིག་རྟེན་ནི་ཀ་མི་རྒྱ་ལ་ཞིག་འགྱུར་ཅུག་ཅེས་སི་ཕི་ཡ་ང་ཏང་ཡང་ཇེ་ནེ་རེ་ཤན་ལ་གའི་ཌེན་སི་སལ་དགོས། ངས་དེ་བས་སྙིང་ཐག་པ་ནེ་ཇུ་ཐུགས་རྗེ་ཆེ་བཀའ་དྲིན་ཆེ་ཞུ། དུས་མང་པོ་མི་ཡིན་དེ་རིང་ཀ་སྐབས་སལ་ཅེས་པ་ཉེ་ཞ་ཚང་མ་ཐུགས་རྗེ་ཆེ་ཞུ་ལེ།